ଭୂମିହୀନ କୁଟୁମ୍ବମାନକୁ ଜମିନ ଦେବାର ଲାଗି ଦାବି, ଆବାସ ଘର ଦେବାର ଲାଗି ଦାବି କଲେ କୁଦୋପାଲି ଲୁକେ। ଇନେ ଆଜି ଝାରସୁଗୁଡ଼ା ଜିଲ୍ଲାପାଳକୁ ଭେଟି ଦାବିପତର ଦେଇଛନ୍ ଲୁକେ। ସୂଚନା ହିସାବେ କୁଦୋପାଲି ପଞ୍ଚାୟତର ଲୁକେ ଘର ନାଇଁ ପାଇବାର, ଇନେ ସେମାନକୁ 4 ଡିସମିଲ ଲେଖାନ୍ ଜମିନ ଦେଇ ଆବାସ ଯୋଜନାରେ ସାମିଲ କରବାରକେ ଦାବି କରିଛନ୍ ସେମାନେ। ଆଘନୁ ବିଲ୍ ସେମାନେ ଇ ନେଇ ଦାବି କରି ଆସିଛନ୍। କଲେକ୍ଟର କ୍ୟାମେରା ଆଗେ ପ୍ରତିକ୍ରିୟା ନାଇଁ ଦେଇଥିଲେ ବିଲ୍ କହିଛନ୍, ତଦନ୍ତ କରି ସମକୁ ସହଯୋଗ କରାଯିବା। ଆଉ ଆଏଜ୍ ଯାକର ଏତେ ବରଷ ହେଲା, ଆମକୁ ଜମି ପଟ୍ଟା ଖଣ୍ଡେ ନିନ ଯେ ଆମକୁ ଘର ଦ୍ୱାର ଗୁଟେ ନି ମିଲବାର। କେତେ କଲୋନୀ ଘର ମାନେ ଆସୁଛେ, ପଟ୍ଟା ନିନ ବୋଲିକିରି ଆମକୁ ଘର ଦ୍ୱାରଟା ନି ମିଲବାର। ବେଲେ ଆମେ କେନେ ରହେମୁ, କେନେ ଆମର ଭବିଷ୍ୟତ କେନେ ଯିବା, ଆମର ଛୁଆମାନଙ୍କର ଭବିଷ୍ୟତ? ସେଥିରେ ଆମେ କଲେକ୍ଟର ନିକେ ଆସିକିରି ଆମର ବିନତିକେ ଶୁନବେ ବୋଲିକିରି ଗୁହାରି କରୁଛୁ। କୋଦୋପାଲି ପଞ୍ଚାୟତର ସବୁ ଗ୍ରାମବାସୀ ଆସିଛୁଁ ଆଜିକା 60 ଜଣ। ସବୁ ମା ମାନେ ଆସିଛୁଁ, କାଏଁଜେ ମା ମାନଙ୍କର ପହେଲା ଅସୁବିଧା ହେସି, ପୁରୁଷ ମାନଙ୍କର ନି ହୁଏ। ଆମର ଯେତ୍କି ଆବାସ ଯୋଜନା ଘର ମାନେ ଆସିଛେ, ସେ ଘର ମାନଙ୍କର ସବୁ ଖାଲି ଲିଷ୍ଟରେ ଆସୁଛେ, ଲିଷ୍ଟଟା ଲିଷ୍ଟରେ ରହିଯାଉଛେ। ସରକାର ଆଡ଼ୁ ଯେହେତୁ 4 ଡିସମିଲ ଜମିନ ମିଲବା ବୋଲିକରି ସରକାର ଯେହେତୁ କହୁଛନ୍, ସେ 4 ଡିସମିଲ ଜମିନ କାଣା ଆମର କୋଦୋପାଲି ପଞ୍ଚାୟତକେ ପୁରା ସରକାର ଆଁଖ୍ ମୁଜି ଦେଇଛନ୍ ଲେଖେ ଲାଗୁଛେ। ଖାଲି ଘରଟା ଆସୁଛେ, ଆଉ ସେଟା ଖାଲି ନାଁଟା ଖାଲି କାଟବା ସିଷ୍ଟମରେ ଆସୁଛେ। 150 ଲୋକର ଏବେ ଆସିଛେ, କିନ୍ତୁ ଆମେ ଯେହେତୁ ଗଲା ପଞ୍ଚାୟତରେ ଆମର ମିଟିଂ ହେଲା, ମିଟିଂରେ ତାମାନେ କହିଲେ ଯେ ଏଥି ଯେତ୍କି ଲୋକର ପଟ୍ଟା ହେବା ସେମାନେ ହିଁ ଘର ପାଇପାରବେ।